እት ረዩም ወቅሮብ ነገኩም ተለቪዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለህለ አክባር እንቀድምልኩም። አክባር ለቀርብልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ አርእሱ። ኤረትርዪን ስካን እስራኤል ዶሮም ዲብ ብነ ወጠን እግል ለዓቡ ዱሉያም ክምሰልቶም ሸርሐው። እት ምዴርየት ሐጋት ስዉይ ክድመት ተዕሊም እግል ትትአከድ መሕበር ጎማት ገብአ። እት ምዴርየት ዐዲ ቀይሕ ዝያድ 125 አልፍ ሸትል እግል ልሸተል ለሽቅል አንበተ። መዐደይ ምጅልስ ዐስከሪ ሱዳን ወልብን ሓዛብ መቃወመት ዲብ ወሲቀት ሰላም ሕክም ፈረመው። ቀደም እለ ክልኤ መራክብ ሐርብ ዲብ ከሊጅ ዐረብ ለለአከት ብሪጣንያ ሳልስ ክምነ አከደት። ኤረትርዪን ስካን እስራኤል ዲብ ዮም 13 ዩልዮ ዲብ ተል አቪቭ ዲበ ወደው ሰሚናር መትነዛሞም እንዴ አተረደው ዶሮም ዲብ ብነ ወጠን እግል ለዓቡ ዱሉያም ክምሰልቶም ሸርሐው። መስኡል ቅድያት ዲብ ሰፋረት ኤረትርያ እት እስራኤል አሰይድ ሰለሙን ክንፈ ዲበ ሀበዩ ሸሬሕ፣ ንዳል አምጽኦት ሕርየት ወግራሁ ለአርአዩ ኤማን ወመትሰባል ዲብ አከዶት ስያደት ወግራሁ ለአተላሌ ጻብኢት ለጋብሀ አዜመ ዐጃይብ እግል ልሽቄ ክምሰል ቀድር እንዴ ሸርሐ፣ እሊ ሕሽሞታት ኤረትርዪን ዲብ በርናምጅ ዐማር እብ ዓመት ወእትሊ አዜ ሻብብ ለሀለ ሞዳይ ሰላም ዶር ዐቢ ክምሰል ቡመ አከደ። ተሐልፈ 10 ሰነት ዲብ ኤረትርያ ለገአ ኢቃኑናይ መኔዕ እብ ፈዛዐት ኤረትርዪን ንዙም ዳፍዖት ክምሰል ፈሽላ እንዴ ሐበረ፣ ዲብ እሊ ወክድ እሊ ለትከሰረ አብካት ወለጀረ ከሳር እግል ልሳሬ ዋጅብ ክል ኤረትሪ ክምሰልቱ አትፋቀደ። እብ ሰበት ሐድረት ሓለት ወጠን ወመንጠቀትነ ህዬ፣ አሰይድ ሰለሙን ዲበ ሐልፈ ሰነት ለትፈረመት እትፋቅየት ሰላም ወሐውትነት ኤረትርያ ወአቶብያ፣ እት ቀር አፍሪቅያ ክሉቅ ለሀለ ተጠውራት ትሉሉይ ወደማን ለቡ እግል ልግበእ ጅህድ ገብእ ክምሰል ሀለ አትአመረ። ምን ሽርከት ዲብ ደንጎበ ተውዴሕ ለለሐዙ ዲብ አስእለት ወአራእ እንዴ ቀደመው፣ ዲብ ኩሉ መጃላት ዐማር ወጠን እግል ልሻርኮ ዱሉያም ክምሰል ሀለው አከደው። እት ምዴርየት ሐጋት ስዉይ ክድመት ተዕሊም እግል ትትአከድ ሰቡብ አትካራም ደረሰ እግል ባልሖት ለሀደፉ መሕበር ጎማት ዲብ ዮም 25 ዩልዮ ገብአ። እትለ ወካይል መአሰሳት ሕኩመት፣ አንፋር ምጅልስ፣ መሓብር፣ ሜርሐት ደያናት፣ ዐባይ ዐድ ወምሽርፊን እተ ክምሰልሆም መደረሲን ለሻረከው ዲብ መሕበር ጎማት ዲብ ሰነት ድራሰት 2018 2019 ለትረአ ነዋቅስ ወሰርገል ክምሰልሆመ ጅህድ መአሰሳት ሕኩመት ዲብ አስእሎ ሸባብ ወመድረሰት ፋይሕ ህድግ ገብአ። ሙዲረት ምዴርየት ሐጋት አሰይደ አምነ ሓጅ ዑስማን ዲብ አስመዐተ ከሊመት፣ ክድመት ተዕሊም ለለአትሐዜ ፍገሪት እግል ትትረከብ ምኑ፣ እት አከዶት ዕላቃት ሱላስየት ጅህድ ትሩድ እግል ልግበእ ክምሰል ወጅብ እንዴ ሸርሐት፣ መሰል ሰኔት ወመጃግረት ደረሰ እግል ልፍረው ሰበብ ተሪፍ ወአትካራም እንዴ ትፈረገ እግል ልሸነቅ እብ ሕበር እግል ልትከደም እግሉ ትፋኔት። መስኡል ተዕሊም እትለ ምዴርየት መምህር ሳልሕ እብራሂም እብ እንክሩ፣ ሰነት ድራሰት 2018 2019 ምነ ሰጀለው ስያብ 11,000 ደረሳይ ለ7.4 ምን ምእት እብ ለትፈናተ አስባብ ክምሰል አትካረመው እንዴ ሸርሐ፣ ዲብ ወራት ደሪስ ወአድረሶት ለትረአ መታክል እብ ተፋሲል ቀደመ። ምሽርከት መሻረከት ዲብ ተዕሊም እግል ትዕቤ፣ መትከምከም ዐዶታት እግል ልደቀብ፣ አንሳት እግል ኢልድረሰ ለከረ ዐዋዲ እግል ልሸነክ፣ ፈህም ድሁር እግል ልዕቤ፣ ሀመሌ ገሌ ዋልዴን ወመደረሲን እግል ልሸነክ ለአማክረ መምህር ሳሌሕ፣ መጻግም መዳርስ ካልአይት ደረጀት እግል ልትባላሕ ክምሰልቱመ አከደ። ምሽርከት መሻክል አትካራም፣ ተሪፍ ዲብ ፈሲል፣ ሐዋኒት መሻረከት አንሳት፣ አግቡይ ባልሖት ሐቆለ ባሰረው፣ ሽባን ሸቃላ ዲብ እሊ መጃል ዶር ሰኒ እግል ለህሌ እግሎም ዲብ መፋህመት በጽሐው። ምዴርየት ሐጋት 11 ረውደት፣ 21 መአንብታይት፣ ስዕ ምግባይት ወክልኤ ካልአይት ደረጀት እብ ዓመት 43 መድረሰት ሀለያ። እት ምዴርየት ዐዲ ቀይሕ ዝያድ 125,000 ሸትል እግል ልሸተል እብለ ፈግረ ስታት ምን ዮም 14 ዩልዮ እብ ፋይሐት መሻረከት ምጅተማዕ ልሰርገል ክምሰል ሀለ ወኪል ኤሬና ሐበረ። እብሊ ፊራሮ እሊ ዲብ እዳረት ደዋይሕ ኢጊላ፣ መስጎሎ ዙላ ወሳፊራ ዲብ ምድር ግልሓይ ዝያድ 16,500 አትክል ክምሰል ሸተለ ናይ ዶሉ መክተብ ውዛረት ሐርስ እትለ ምዴርየት ዐዲ ቀይሕ አሰይድ ዮሐንስ ክፍለማርያም ሐበረ። ለናይ ሸትል በራምጃት እብ ሸቃላ፣ አሽርዓት፣ ካረሮት ለሸርሸረ ድዋራት ወብዕድ ወራታት ለተለ ክምሰልቱ ለሸርሐ አሰይድ ዮሐንስ፣ ሸዐብ ወአንፋር ቅዋት ድፋዕ ወድወ ለህለው ጅህድ እንዴ ሐመደ፣ እምራድ ኖስ ድዋራቱ እግል አግምል ለለሐዜ ዲብ መራክዝ ሸትል ዐዲ ቀይሕ ካፊ ሸትል ዱሉይ ክምሰል ሀላመ አከደ። እትለ ምዴርየት በዐል መቅደረት አትክል አሰይድ ግርማይ አብርሃ እብ ጀህቱ፣ ኩሉ ለወራታት ስርጉል እግል ልግበእ እብ ትሉሉይ ዝሸቄ እግሉ ክምሰል ሀለ አከደ። ምሽርከት እብ ጀህቶም፣ ምን ኬን ረአየት ሰኔት ዲብ ጋብሆት መትሸርሻር ትርበት ለህሌት እግሉ ፍገሪት እብ ዋዴሕ እግል ልርአዋ ክምሰል ቀድረው ወእብሊ ለፊራሮ እግል ልሰርገል እብ መሰባል ክምሰል ከድመ ሸርሐው። መርከዝ ሸቲል ዐዲ ቀየሕ እምበል ምዴርየት ዐዲ ቀየሕ እግል ምዴርያት ሰንዐፌ፣ ጸሮና ወሰገነይቲ ለከድም ዲብ ገብእ ዲብ እላ ሰነት እላ ዝያድ 12 ጅንስ አትክል እዱሉይ ክምሰል ሀላ ምኤምረት ሐበረው። ስካን ዐዲ ጎልጎል ምዴርየት ደቀምሐረ እብ ነሐሮም ወማሎም እብ ውሒዝ ለአካ መጥወይ ውሒዝ ለአሰኑ ህለው። እሊ ሕኩመት እብ 1.6 ሚልዮን ናቅፋ ለሸቀየቱ መጥወይ ውሒዝ ምስል ለህሌት ከረም ደረር እግል ኢልሰብብ ስካን እብ ናዮም መባደረት ለአሰንዎ ክምሰል ሀለው ወኪል ኤሪና ሐበረ። መቅርሐ ሸቁል ዐዲ ጎልጎል አሰይደ ርግቤ ፍሰሄ ዲባ ሀበተ ሐብሬ፣ ለመጥወይ ውሒዝ ዲብ እላ ሸፍገ ወክድ ሐቆ ለኢሰነ መደረቱ ዐባይ ሰበት ተ፣ ሸዐብ እላ እንደ አመረ እምራዱ ለአሰንዮ ክምሰል ሀላ አፍሀመት። ስካን እብ እንክሮም፣ ሸዐብ እለ መባደረት እለ ለነስአው መስኡልየቶም ክምሰልተ እንደ አሌለው ክምሰልቱ እንደ ሐበረው፣ ቀደም እላመ 300 አልፍ ናቅፋ እንደ አትፋገረው ለአኬት ገበይ ክምሰል አስነው ልትዘከር። ሓይሳም ወሓይሳት መጣበላትና ለእግሉ ታብዕ ለዐልኩም አክባር ዐድ ቱ፣ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። መዐደይ ምጅልስ ዐስከሪ ሱዳን ወልብን ሓዛብ መትቃወመት እብ ሰበት ቅድየት አትመቃርሖ ሰልጠት ዲብ አወለይት ሳምን እሊ ወሬሕ ጎና ለወደዉ እትፋቅ እብ ፌርመቶም ሳደቀው ቱ። ለታሪካይ እንዴ ትበህለ ለሸርሐ እትፋቅ ዮም 17 ዩልዮ እት ከርቱም ለገብአት እትፋቅየት ፈረመው ቱ። ልክን ዲብ ሀላ ክልኢቶም ለጀሃት ዲብ ወሲቀት ደስቱር እግል ልፈርሞ ልትጋመው ክምሰል ሀለው ዲብ ለትመጽእ ጅምዐት ዮም 19 ዩልዮ እግል ልፈርሞ እተ ሰእየት ባጽሓም ክምሰል ሀለውመ ልትሀደግ ህለ። መዐደይ ምጅልስ ዐስከሪ ሱዳን ወሓዛብ መትቃወመት እግል አወረሐት ለትከለቀ አከይ መቅርሕ እብ ሰላም እግል ልስከብ እግል መዐደይ ለከድም አትመቃርሖ ሰልጠት ወየመሞት ምጅልስ ስያዲ እት ዮም 5 ዩልዮ አሳስ እትፋቅ ዋድያም ክምሰል ዐለውመ ልትዘከር። በአሳስ ለእትፋቅ ክልኢቶም ለጀሃት እብ ተርተረት ለልትጠራተው እተ ምጅልስ ስያዲ እግል ለአስሶ ክምሰሌሁመ፣ ምጅልስ ዐስከሪ እግል 21 ወሬሕ ግራሁ ህዬ ሓዛብ መትቃወመት እግል 18 ወሬሕ ምጅልስ ስያዲ እግል ልምርሖ ክምሰልቶም ልትአመር። ፈረንሳ፣ ብሪጣንያ፣ አሜሪካ፣ ምስር ወኢማራት ዲብ ሊብያ ገብእ ለሀለ ሐርብ እብ ሸፋግ እግል ልብጠር ትላከያ። ለስስ ደውለት እት ዮም 16 ዩልዮ ቱ እትሊ ለዋፈቀያ። ለስስ ደውለት ዲብ ዮም 16 ዩልዮ ዲብ አፍገራዩ ናይ ሕበር ሸሬሕ ዲብ ፍንጌላ እግል መዲነት ትሪፖሊ ለጸብጠው እት ምፍጋር ጸሓይ ለዐድ ለሀለው ለልትሐረኮ ቅዋት ገብእ ለሀለ ሐርብ እግል ልብጠር ጅህድ ሙጅተመዕ እዲነ እግል ልግባእ ተሐሰበው። ለድወል ዲበ ሸርሖም ለሐርብ እርሃብይን እት ለደውለት እግል ለአስሐብቦ ባብ ፋቴሕ ክምሰል ሀለ እንደ አሸረው፣ ክልኢቶም ለጀሃት ለእብ ምጅልስ አምን ገብእ ለሀለ ጅህድ ሰላም እንደ አቅበለው ሐል ስያሲ እግል ልውደው ትላከው። ቀደም እለ፣ ክልኤ መራክብ ሐርብ ዲብ ከሊጅ ዐረብ ለአከት ብሪጣንያ ሳልስ እግል ተአትዐሬ ክምሰልተ ተአመረት። ለኤታን አተላላይ ናይለ እግል ደማነት ምንለ እት ከሊጅ ወድዮ ለህሌት ወራታት ክምሰልቱ ለትሸሬሕ ብሪጣንያ፣ ለመጽእ ወሬሕ ሰብተምበር ዲብ ፍዕል ክምሰል ተርጅሙመ ሸርሐት። አንፋር አቅቢት በሐር ብሪጣንያ ዲብ ድዋራት ጀበል ጣርቅ ናይ ፔትሮል መርከብ ኢራን ሐቆ ለጸብጠው፣ ዲብ ፍንጌ ኢራን ወብሪጣንያ ኢመፋህመት ክምሰል ትከለቀትመ ልትአመር። እብሊ እለ ብሪጣንያ እግል ትንሰእ ሳተት ለህሌት ከጥወት ነዲእ መራክብ ሐርብ እግል ኢመስኩበት ናይለ ባካት እሳት እግል ትወስክ እተ ክምሰል ቀድር እግለ ሓለት ምን ቅሩብ ለደሉ ጀሃት ለሐብሮ። ምን ከሊጅ ዐረብ ክምሰል ሻቅላ ለሸርሕ አሜሪካ ለእብላ ገበይ አው እብሊ ከሊጅ ለጋይሰ በዋቢር እብ መራክብ ሐርብ እት አቀበን ተዐድየን ክምሰል ህሌት ተአድግ። እተ ሐልፈ ወርሕ ዩንዮ ዲብ ከሊጅ ዐረብ ዲብ ሰስ መራክብ እንፍጃራት ክምሰል ጀራ፣ ሰላመት ለገበይ ለተአመሚ ክምሰል ይህሌትመ ተቃሪር ለአክዶ። ድወል ምብዳቅ ጸሓይ እብ እላ መስኩበት ለመንጠቀት እግል ኢራን ዲብ ሸክየ ምንመ ጸንሐየ፣ ኢራን ላተ እብ እንክረ ነኩረ ህሌት። ሓይሳም ወሓይሳት መጣበለትነ እግል ዮም ምሴ ዱሉይ ለዐለ አክባር ዲለ ታመ። ሰላመት ንትርኤ። ብዙሕ ግዜ እቲ ሕማም ዝጅምረሉ